ເຂົາຢູ່ນຳແຫຼະ. ງາມທັງແມ່ທັງລູກເນາະ. ຄັນແມ່ນອັນເບິ່ງນີ້ໂຄງໜ້າດຽວກັນເລີຍເນາະ. ແມ່ນີ້ອາຍຸບໍ່ທັນຫຼາຍມັ້ງ ເຮົາວ່າແມ່ນບໍ່? ບໍ່ຫຼາຍດອກ ປະມານ ໜ້າຈະແມ່ນ 40 ນີ້ແຫຼະ. 40 ບໍ່ຮອດດອກ ບໍ່ຮອດດອກ. 30 ປາຍ ຊິວາງ 30 ປາຍນີ້ເຮົາເບິ່ງລະ. ແມ່ນເລີຍ ແຕ່ວ່າອັນຄົນທາງນີ້ນະເຮັດງານຫຼາຍ. ແມ່ນ. ພໍເຮັດງານຫຼາຍກໍເລີຍຊິ ເຂົາເອີ້ນຫຍັງເກາະ ຊິໜ້າແກ່ກວ່າອາຍຸ ໜ້າຊິແກ່ກວ່າ ທັງໆທີ່ອາຍຸລາວບໍ່ທັນຮອດ. ແຕ່ອັນແມ່ໝວຍນີ້ລາວສົມໄວລາວເດ້ ໜ້າຕາລາວສົມໄວລາວເນາະ ປະມານ 30 ຮອດບໍ່ 30 36 37 38 35 35 ປະມານນັ້ນເນາະ. ໝວຍ ອັນຄູ່ຄ້າເຈົ້າລາວແຕ່ງງານແລ້ວເດ້ ລາວແຕ່ງງານໄປແລ້ວເດ້. ຮະ ລາວແຕ່ງງານໄປຢູ່ບ້ານໃດ? ລາວແຕ່ງງານໄປຢູ່ບ້ານໃດ? ບ້ານອາຊິງ. ບ້ານອາຊິງ ບ້ານອາຊິງເມືອງຫຍັງ? ເມືອງນອງ. ກຳລັງຄຸຍກັນມື້ນັ້ນວ່າບໍ່ມີຜູ້ບ່າວວ່າຊັ້ນ. ອີຫຼ້າ ອີຫຼ້າມີຜູ້ບ່າວຢູ່ບໍ່? ບໍ່ມີຜູ້ບ່າວ ບໍ່ມີຄົນມັກວ່າຊັ້ນ. ບໍ່ທັນພໍ 2-3 ອາທິດ ເອົາຜົວແລ້ວວ່າຊັ້ນ. ບາງເທື່ອເຂົາເຈົ້າບໍ່ກ້າຄຸຍແມ່ນບໍ່? ບໍ່ກ້າເວົ້າ ບາງເທື່ອເຂົາເຈົ້າບໍ່ກ້າເວົ້າເດີທຸກຄົນເດີ ບໍ່ກ້າຄຸຍວ່າມີຜູ້ບ່າວ. ບາງຄົນເຂົາກໍຢ້ານແບບຜູ້ບ່າວບໍ່ຈິງໃຈເນາະແມ່ເນາະ ແມ່ນບໍ່? ແມ່ນ. ແຖວນີ້ເຮົາຖາມແດ່ເດີ ຂໍຖາມແດ່ວ່າ ອັນແຖວຊົນນະບົດນີ້ ແຖວບ້ານເຈົ້ານີ້ນະ ເຂົາເອີ້ນວ່າແຕ່ງງານນີ້ ແຕ່ງງານນີ້ຄ່າດອງເທົ່າໃດຫະ? ແຖວນີ້ຄ່າດອງເທົ່າໃດແຖວນີ້? ຈັກເທົ່າໃດ. ບໍ່ ອ້າຍປ້ານະເທົ່າໃດ? ອ້າຍປ້າ ອ້າຍປ້າເທົ່າໃດ? ເທົ່າໃດ? ລວມທັງໝົດ 18 18 ລ້ານ ລວມທັງເບິດເລີຍ 18 ລ້ານ. ລູກສາວເຈົ້າເດ້ຊັ້ນ ລວມທັງເບິດຊິເທົ່າໃດນະ? ໂອ້ຍ ລູກສາວເຮົາຢາກໄດ້ຫຼາຍ ຢາກໄດ້ຫຼາຍເດ້. ລາວຢາກໄດ້ຫຼາຍເດ້ເຮີ້ຍ ຢາກໄດ້ຫຼາຍເດ້ ຢາກໄດ້ຫຼາຍ. ລູກຫຼາຊ້ຳ ແມ່ກໍຢູ່ຜູ້ດຽວ ຜົວກໍບໍ່ມີ. ເນາະ ແມ່ນຄວາມເຈົ້າເດ້. ຄວາມໝາຍຄືລູກຫຼານນີ້ຕ້ອງໄດ້ຫຼາຍ ເພາະວ່າແຕ່ງແລ້ວນີ້ລູກນີ້ຕ້ອງໄປລ້ຽງຍ່າ ແມ່ນບໍ່? ແມ່ນ. ເສັດແລ້ວ ບັດນີ້ແລ້ວຊິບໍ່ມີຄົນມາລົມເພິ່ນ ລາວຊິເອົາຄ່າດອງຫຼາຍເດ້ບັດນີ້. ຮະ ລາວຊິເອົາເທົ່າໃດ? ຊິເອົາເທົ່າໃດ ສົມມຸດນີ້ ນີ້ ຜູ້ບ່າວມາຄຸຍນີ້ ຖາມໄວ້ກ່ອນເລີຍນີ້. ບໍ່ແລ້ວ ຖາມແມ່ໂຕນີ້ແຫຼະ. ກໍແລ້ວແຕ່ຕົກລົງກັນ. 50 ລ້ານ. ແມ່ນແຫຼະ ປານນັ້ນແຫຼະ ຢາກໄດ້ 50 ລ້ານພຸ້ນເດ້ ໝວຍເດ້ ລາວຊິເອົານະ ກໍບໍ່ແພງດອກ ຄົນງາມປານນີ້ເນາະ ແມ່ນບໍ່? ເອົາງົວຈັກໂຕບັດນີ້? ຫຍອກໆ ກັບຫຍອກໆ ຫຍອກໆ ເພິ່ນເດີ. ຄືປະເພນີແຖວນີ້ນີ້ ຮະແມ່ ປະເພນີແຖວນີ້ນະ ເພິ່ນແຕ່ງດອງກັນນະ ມີຫຍັງແດ່? ປະເພນີແຖວນີ້ເລີຍນະ ມີຫຍັງແດ່? ມີໝູ ມີຄວາຍ ມີໄກ່ ມີຫຍັງ ມີແບ້ ມີຫຍັງ ມີຫຍັງແດ່? ມີໝູ ມີໄກ່ ມີຄວາຍກະແຮງດີ. ໂອ້ ໝູ ມີງົວກະແຮງດີແຫຼະ. ໝູ ຖ້າບໍ່ມີໝູກະເອົາ ຖ້າບໍ່ມີງົວກະເອົາໝູ. ແມ່ນ. ແຖວນີ້ ປະເພນີແຖວນີ້ກະອັນນັ້ນເນາະ ແລະ ເຈົ້ານັບຖືພຽງບັດນີ້ ສາສະໜາເຮົາ ນັບຖືຜີເນາະ. ຖ້ານັບຖືຜີກໍຕ້ອງມີຮີດຄອງທັງຜີອີກຕິສາ ແມ່ນບໍ່? ຮີດຄອງອີກ ຮີດຄອງທັງຜີມີຫຍັງແດ່ນ້ອງ? ກໍບໍ່ ໄກ່ບໍ່? ໄກ່ ໝູ ອັນມື້ທີ່ແບບແຕ່ງຫັ້ນ ມື້ທີ່ແຕ່ງ ມື້ທີ່ແຕ່ງ ຮີດຫັ້ນຄືໂຕໝູ ແຕ່ວ່າຖ້າເປັນເຂົາກິນຄວາຍກໍໄດ້ ກິນງົວກໍໄດ້ ແຕ່ວ່າຮີດທີ່ຈ້ຳຜີຕ້ອງເປັນໝູເທົ່ານັ້ນ. ຕ້ອງຈ້ຳ ຖ້າບໍ່ຈ້ຳບໍ່ໄດ້. ບໍ່ໄດ້ ເອົາເປັນໝູນ້ອຍກໍໄດ້ຕອນຈ້ຳຮີດ ແຕ່ວ່າຄືງົວກິນລ້າໆນະ. ກິນລ້າໆ ຄືກິນຊື່ໆ. ກິນຊື່ໆ ຄືເອົາມາລ້ຽງແຂກ. ແມ່ນ. ເວົ້າງ່າຍວ່າຮີດທາງນີ້ນະ ຄືແບບເປັນປະເພນີຊະ. ແມ່ນ ປະເພນີຄືຈັ່ງໃດຈັ່ງໃດກໍຕ້ອງໃຫ້ມີໝູ ໂດຍ ມາຈ້ຳຮີດ ມີໝູຈ້ຳຮີດ ແລ້ວມີຫຍັງອີກ? ມີໄກ່. ມີໄກ່ ໄກ່ຈັກໂຕ? ຫຼາຍເນາະ ໄປ 15 15 ພຸ້ນແຫຼະ 15 ໂຕ. ໄກ່ 15 ໂຕ ໝູໂຕໜຶ່ງ ໂດຍ ຈ້ຳຮີດ ໂດຍ ແລະທີ່ເຫຼືອກະ ຖ້າບໍ່ ສອງໂຕໝູຫະ. ໝູສອງໂຕພຸ້ນ. ສອງໂຕນ້ອຍໆ. ໂອ້ ໂອ້ ໄຄແນ່ ກະດຽວວ່າສອງໂຕບັກເອກ. ສອງໂຕນ້ອຍໆ ຖ້າວ່າອັນລ້ຽງແຂກຫັ້ນ ຖ້າວ່າມີໂຕໝູກະໂຕໝູປະມານ 100 ປາຍກິໂລນີ້ແຫຼະ. ກະເວົ້າງ່າຍວ່າ ໝູສອງໂຕນ້ອຍໆ ທີ່ເຂົາໃສ່ກະທໍກະໄດ້ ແມ່ນ ກັບໄກ່ 15 ໂຕ ແມ່ນ ເອົາມາຈ້ຳຮີດ. ແມ່ນ. ແຕ່ວ່າຫາກ ມີໝູ ບໍ່ມີງົວກໍກິນໝູ. ກິນໝູ. ກະໝາຍເຖິງວ່າເອົາມາລ້ຽງແຂກບ້ານແຂກເມືອງ. ສ່ວນມາກນີ້ ເຈົ້າບ່າວເອົາມາໃຫ້ບໍ່ໝູນະ ຫຼືວ່າ ເຈົ້າບ່າວ. ເອົ້າ ເປັນໃຜເຈົ້າບ່າວອີກ? ໂດຍ. ຖ້າສົມມຸດວ່າເຮົາຕົກລົງຄ່າດອງກັນ ໂຕເອີ້ນ 20 ລ້ານຈັ່ງຊີ້ ອ້າຍກໍຕ້ອງຫາໝູມາໃຫ້ ໂດຍ. ສອງໂຕ. ສອງໂຕ. ໝູກິນນະເນາະ ແຕ່ໝູຮີດກໍຕ້ອງສອງໂຕ ໄກ່ 15 ໂຕ. ໂດຍ. ໂອ້ ອັນນັ້ນຄືຈົບເລີຍ. ຈົບ. ບໍ່ໄດ້ມີເງິນມາໃຫ້ກ່ອນ ຄືທາງນີ້ບໍ່ ທາງສະໄໝບໍ່? ເງິນໃຫ້ຜູ້ສາວຊື້ເຄື່ອງໄວ້ແຕ່ງໂຕມີບໍ່? ບໍ່ມີ. ບໍ່ມີ. ແບບເງິນນະ ແຕ່ທຳອິດເຂົາໄປຂໍກໍມັນມີຄືກັນ. ໂອ້ ມີຄືກັນ. ໂດຍ ມີ ລ້ານ 2 ລ້ານ. ໂດຍ ຄືສາວປານີ້ກະ 4 ລ້ານ. ໂອ້ ແລະລວມທັງເງິນຄ່າດອງກໍເປັນ 18 ລ້ານ. 18 ລ້ານ. ລວມ. ໄອ້ປານັ້ນໄດ້ 14 ລ້ານເດ້ເຮີ້ຍ ເອີຍ 4 ລ້ານເດ້ ຈ້ຳມື້ຊື່ນັ້ນ ເຂົາມາຂໍຊື້ໄດ້ 4 ລ້ານເດ້ ໂຕເດ້ ຈັກລ້ານ? 500,000. 500,000 ກີບ. 500,000 ບາດ. 500,000 ກີບ 500,000 ກີບ. ຄືແຖວນີ້ນະເປັນປະເພນີເດີທຸກຄົນເດີ ທຸກຄົນຟັງຄລິບເຮົາອາດຊິງົງໆເນາະ ກະຄືເວລາມາຂໍນະ ເພິ່ນຊິເອົາເງິນນະໃຫ້ ເຂົາເອີ້ນຫຍັງເກາະ ໃຫ້ເຈົ້າສາວໄວ້ຊື້ເຄື່ອງແຕ່ງໂຕກ່ອນ. ໂດຍ. ອາດຊິໃຫ້ກ່ອນອັນ 2 ລ້ານ 3 ລ້ານ ແລ້ວແຕ່ວ່າຊິຊື້ເຄື່ອງຫຍັງມາແຕ່ງເອ້ເຈົ້າສາວໃຫ້ງາມເນາະ ເພິ່ນຊິໃຫ້ກ່ອນເນາະ. ໂດຍ. ຂອງໄອ້ປາລວມເບັດເສັດແລ້ວກໍຄື 18 ລ້ານ. 18 ລ້ານ. 18 ລ້ານ ເປັນເງິນປະມານໝື່ນ ສອງໝື່ນ. ບໍ່. ໝື່ນກວ່າບາດ. 20,000 30,000 ບໍ່. ດຽວເດີ ດຽວເດີ 6 ລ້ານກະ 6 ລ້ານກະໝື່ນໜຶ່ງເນາະ 6 ລ້ານກະໝື່ນໜຶ່ງ ໜ້າຊິ 30,000 ເນາະ. 30,000 ກວ່າ ຄື 20,000 ກວ່າເນາະ ກໍບໍ່ໄດ້ໄລ່ເປັນໂຕເງິນເນາະ. ເອີ ສ່ຳນີ້ ຄ່າດອງແຖວນີ້ຖືກແທ້ເນາະ 20,000 30,000 ເນາະ ຖືກເນາະເຮີ້ຍເນາະ ຖືກແທ້. ແຕ່ໝວຍນີ້ 50 ລ້ານກໍໂອເຄຢູ່ເຮົາວ່າ. ໝູຈັກໂຕ? ສອງ ສີ່ ຊິເວົ້າໃຫ້ເລີຍ ຄ່າດອງກໍຄືຕ້ອງມີໝູຢ່າງໜ້ອຍກໍຕ້ອງສີ່ເນາະ ສອງໂຕນີ້ເປັນຮີດ ໄກ່ 15 ໂຕພຸ້ນເນາະ ຕ້ອງໂຕໃຫຍ່ອີກ ບໍ່ແມ່ນໄກ່ ຜູ້ແຫຼະ. ຮະ ໄກ່ຜູ້ອີກ ໂຕແມ່ ໂຕຜູ້ແດ່. ເຮົາກໍນຶກວ່າໄກ່ເປັນໄກ່ ໄກ່ຫຍັງກໍໄດ້ ກໍຊິຊື້ໄຂ່ລູກແລ້ວແຜງໜຶ່ງມາໂລດ. ບໍ່ແລ້ວ ມັນບໍ່ໄດ້ເນາະ. ກໍດຽວວ່າ ເອີ ເປັນປະເພນີເດ້ທຸກຄົນເດີ ເປັນຮີດຄອງທາງນີ້ເນາະ ແມ່ແຕ່ງກໍປະມານນັ້ນເນາະ ຕະກີ້ເນາະ ກໍຊິໄກ່ 15 ໂຕຢູ່ແລ້ວ ຍື່ນມາ 15 ໂຕ ໝູນ້ອຍສອງໂຕ. ຖ້າເກີດເຮົາບໍ່ມີໝູບໍ່ໄດ້ບໍ່? ບໍ່ໄດ້. ບໍ່ມີໝູກໍບໍ່ໄດ້. ບໍ່ໄດ້ ຮີດທາງເຮົາ. ຖ້າບໍ່ມີໄກ່ກໍບໍ່ໄດ້. ບໍ່ໄດ້. ຖ້າຢາກໄດ້ເມຍທາງນີ້ນະ ຢ່າງໜ້ອຍກໍຂໍໃຫ້ມີໝູຈັກສອງໂຕ ມີໄກ່ຈັກ 15 ໂຕນີ້ໄດ້. ໄດ້. ຄ່າດອງມັນມີຜ່ອນບໍ່ແຖວນີ້? ມີ. ເອົ້າ ຄ່າດອງມີຜ່ອນເດ້ເຮີ້ຍ. ເອົ້າ ມັນມີຜ່ອນເນາະ ຜ່ອນແບບໃດ? ອະ ໂຕມານັ່ງນີ້ນາໆນີ້ ເຮົາຈະຖາມຄັກໆຫັ້ນນະ ມັນມີຄົນຂ້ອງໃຈຫຼາຍເດ້. ໂຕມານັ່ງ ນັ່ງໃກ້ໆໄອ້ໝວຍນີ້ມາ ອ້າຍ ກ້ອງອ້າຍຈັ່ງຊິບໍ່ໄດ້ອັນນັ້ນມາ ອ້າຍຊິຖາມຄັກໆແດ່. ເອີ ນີ້ນັ່ງນີ້ໄດ້ນີ້ ເອີ ອ້າຍຊິຖາມຄັກໆ ເອີ ນັ່ງກາງເລີຍ. ອ່ະ ເຖີບເຂົ້າມາພີ້ ເຖີບເຂົ້າມາ ຈັ່ງ ບໍ່ ເຈົ້ານັ້ນເຫຍິບເຂົ້າມາພີ້ ມັນຈັ່ງໄດ້ເຫັນ ເອີ ຫຍັບມາ ຈັ່ງຊິໄດ້ເຫັນເບິດສາມເລີຍ. ຢາກຖາມເລື່ອງຜ່ອນຄ່າດອງຫັ້ນນະ ມັນເປັນຈັ່ງໃດ ຄ່າດອງຜ່ອນໄດ້ນີ້ ເຮົາໄດ້ຍິນມາຫຼາຍຊ່ອງທີ່ເຂົາຖາມວ່າມັນຜ່ອນໄດ້ ມັນຜ່ອນໄດ້ແບບໃດ? ອ່ະ ສົມມຸດວ່າຜູ້ບ່າວມາມັກໂຕນີ້ ແລະໂຕເອີ້ນເຂົາໄປສັກ 60 ລ້ານ ຖ້າເກີດເຂົາມີແຄ່ 30 ນີ້ໄດ້ບໍ່? ກໍໄດ້ ກໍໃຫ້ເຂົາແບບເຂົາຜ່ອນຫັ້ນແຫຼະ. ໃຫ້ເຂົາຜ່ອນເອົາ ຜ່ອນເອົາຈັ່ງໃດ? ເຮີ້ຍ ເຮົາບໍ່ເຂົ້າໃຈ ຜ່ອນແບບໃດ? ເອົາ ແບບ ຄວາມໝາຍຂອງຜ່ອນນັ້ນຄືແນວໃດ? ກໍຄືເຂົາຕິດໜີ້ຫັ້ນນະ ຕິດໜີ້ກ່ອນ. ຕິດໜີ້ໄວ້ ແຕ່ຕ້ອງເອົາໃຫ້ຢູ່ບໍ່ ຫຼືວ່າຕິດໜີ້ບໍ່ແລ້ວບໍ່ໃຫ້? ກໍສ່ວນຫຼາຍເຮົາໄດ້ຍິນຜ່ານມາ ກໍບາງຄົນກໍໃຫ້ ບາງຄົນກໍບໍ່ໄດ້ເອົາໃຫ້ ກໍແລ້ວ. ໂອ້ ຕິດໜີ້ເອົາ ອັນນີ້ກໍເຫຼືອເຖິງ 25 ໜຶ່ງຕິຊັ້ນ ເຂົາຕິດໜີ້ 50 ເນາະ ຄ່າດອງ 50 ເຂົາຕິດໜີ້ກໍເຫຼືອເທົ່າໃດ? ເຫຼືອ 25 ເຫຼືອ 25. ມັນເປັນຈັ່ງຊີ້ ມັນແມ່ນບໍ່ອ້າຍ? ອ້າຍໄດ້ຍິນມາຫຼາຍໆໝ່ອງ ເພິ່ນວ່າຈັ່ງຊີ້ເນາະ ເພິ່ນໄດ້ຍິນວ່າ ຄຳວ່າຕິດໜີ້ນີ້ ບາງຄົນກໍບໍ່ໄດ້ໃຫ້ ແຕ່ວ່າຫາກຖ້າຢ່າມ້າງຕ້ອງເອົາໃຫ້. ເອົາໃຫ້ ແຕ່ວ່າເຂົາບໍ່ໃຫ້ກໍເຮັດຈັ່ງໃດ? ໂອ້ຍ ສ່ວນຫຼາຍບໍ່ເຫັນໃຜໃຫ້. ເອົາໃຫ້ ບໍ່ໃຫ້ ສ່ວນຫຼາຍເຂົາບໍ່ໃຫ້ເລີຍອະ. ປັດຈຸບັນນີ້ບໍ່ໃຫ້ແລ້ວ. ບໍ່ໃຫ້. ແຕ່ຫາກເວົ້າໃຫ້ດູງາມ ມັນຊື່ວ່າຕິດໜີ້ໄວ້. ໂດ ເຮົານຶກວ່າ ອັນ ເອົາມາໃຫ້ 25 ລ້ານ ແລ້ວກໍຜ່ອນໄປເລື້ອຍໆ ຈັ່ງຊີ້ ບໍ່ແມ່ນເນາະ. ບໍ່ ນຶກວ່າຕິດໜີ້ໄວ້ກ່ອນເດີແມ່ເຖົ້າ ເອົາມາໃຫ້ 25 ແລ້ວກໍມື້ໜ້າກໍເອົາມາໃຫ້ 26 27 28 29 30 ຈົນຮອດ 50 ພຸ້ນ. ປີໜ້າເອົາໃຫ້ ສົມມຸດວ່າປີໜ້າເອົາໃຫ້ລ້ານໜຶ່ງ ປີຮືເອົາໃຫ້ລ້ານໜຶ່ງ ບາງຄົນກໍມີແບບ ໂອ້ ກໍເຮັດແນວນັ້ນ. ບາງຄົນທີ່ເພິ່ນ ເປັນຮ້ອຍຄົນ ຄົນໜຶ່ງກໍໃຫ້ແບບນັ້ນ. ບາງຄົນທີ່ເພິ່ນໃຈດີ ໃຈດີຊະເນາະ ໃຫ້ຈັ່ງຊັ້ນເນາະ. ບາງຄົນກໍບໍ່ໃຫ້ເລີຍອະ. ແຕ່ອັນຂອງມວຍນີ້ກໍຄືຊິບໍ່ມີຕິດໜີ້ດອກເນາະແມ່ເນາະ ບໍ່ໃຫ້ຕິດດອກເນາະ. ບໍ່ໃຫ້ ມັນຍາກເນາະ ຍາກ ແຄ່ 50 ກໍບໍ່ຫຼາຍປານໃດແຫຼະເນາະ. ຖ້າໃຫ້ຕິດແລ້ວເຂົາບໍ່ຈ່າຍ. ເພິ່ນວ່າລູກເຮົາບັດຢູ່ເຮືອນເຂົາເລີຍເດ້ ຢູ່ເຮືອນເຂົາເລີຍເດ້ ຊິເຮັດຈັ່ງໃດ ຊິໄປຂ້າເຂົາກໍບໍ່ໄດ້ເນາະ. ຈຳເປັນແຫຼະ ຊິໄປຂ້າຂຶ້ນເຮືອນໄປ ອະແງ ອະແງ ພຸ້ນແຫຼະ ອຸ້ມລູກນ້ອຍແລ່ນລົງມາແລ້ວ ນ້ອງມວຍເນາະ. ໂອ້ ໄດ້ການຊັ້ນ ມື້ໃດກໍແຕ່ງງານແຕ່ງເງິນກໍຢ່າລືມເດີ ບອກກັນເດີ ຊິໄດ້ມາຜູກແຂນເດ້. ຜູກ 1,000 ໄດ້ບໍ່ເຮີ້ຍ? ໄດ້. 1,000 ບາດ. 1,000 ກີບບໍ່ໄດ້ບໍ່? ບໍ່ໄດ້. ເຮົາບໍ່ໃຫ້ໂຕກິນເຂົ້ານຳໄດ້ບໍ່? ບໍ່ໃຫ້ກິນ. ບໍ່ໃຫ້ກິນ. ເອົ້າ ກໍບໍ່ເຄີຍເຫັນ. ບໍ່ໃຫ້ຕຳຈອກນຳ. ບໍ່ໃຫ້ຕຳຈອກອີກ. ໂອ້ຍ ຕາຍແລ້ວ. ຟັງໄປເດີທຸກຄົນເດີ ແມ່ລາວວ່າ 50 ລ້ານກໍໄດ້ ຈິງໆກໍບໍ່ໄດ້ປານນັ້ນດອກເນາະແມ່ເນາະ. ຄວາມໝາຍກໍຄື ຖ້າຮັກມັກແພງກັນກໍມາລົມກັນ ອັນຫຍັງກັນ. ຄົນເຮົາມັນບໍ່ແນ່ນອນຢູ່ແລ້ວເນາະ ມັກຮັກແພງກັນເນາະ. ກັບໄອ້ມວຍນີ້ ຄັນໃຫ້ເວົ້າກັນຕາມຕົງນີ້ ບາງຄົນອາດຈະວ່າ ເອົ້າ ໂຕຄືເຮັດເປີດຄລິບແນວນີ້ ບາງຄົນອາດຊິບໍ່ເຂົ້າໃຈວ່າ ອາຍຸສ່ຳມວຍນີ້ ແຕ່ງງານເຍອະແຍະໃນຊົນນະບົດນີ້. ຫຼາຍ. 13 14 ປີຕອນນີ້ນະ 14 ແລ້ວນີ້. ສ່ຳນີ້ແຫຼະ. ປົກກະຕິ 13 ປີເຂົາກໍແຕ່ງງານແລ້ວ. 13 12 ເຂົາກໍເອົາ. 13 12 ເຂົາກໍແຕ່ງງານແລ້ວເດີທຸກຄົນເດີ. ອັນນີ້ເວົ້າເລື່ອງຈິງເດີ. ມັນເປັນແຖວນີ້ກໍຊິປະມານນີ້ ກໍຄືຢູ່ໃນພຸ້ນກໍ 12 ປີເຂົາກໍແຕ່ງງານແລ້ວ. ແຕ່ວ່າ ສຳລັບອ້າຍວ່າ ຄຳ 10 ປາຍປີແຕ່ງງານນີ້ ອ້າຍວ່າຖ້າແມ່ນຖືກຄົນເຂົາມັກຮັກດູແລເຮົາຈິງ ກະຢູ່ນຳກັນຍືດຍາວກະມີ. ແຕ່ບາງຄົນກະເປັນແມ່ຮ້າງ 12 13 ປີນີ້ ໂອ້ໂຫ ຫຼາຍເຫຼືອເກີນ. ຫຼາຍ. ແມ່ຮ້າງປ້າຍແດງເຂົາເອີ້ນ. ແມ່ນບໍ່? ມີແມ່ຮ້າງຫຼາຍບໍ່ແຖວນີ້? ຫຼາຍ. ແມ່ຮ້າງເຖົ້າ ແມ່ຮ້າງແກ່ ແມ່ຮ້າງເດັກນ້ອຍກໍມີ. ໂອ້ຍ ມາເວົ້າເປັນຕາອຸກແທ້. ແມ່ຮ້າງເຖົ້າ ແມ່ຮ້າງແກ່ ແມ່ຮ້າງເດັກນ້ອຍກໍມີວ່າຊັ້ນ. ເຮົາເຫັນຫຍັງເກາະ ແມ່ຮ້າງ. ແມ່ນເນາະ ຢູ່ພຸ້ນກໍແມ່ຮ້າງເນາະ ເນາະ ເນາະ ສະໄໝເນາະ ອາຍຸ 14 ປີກໍເປັນແມ່ຮ້າງແມ່ນລະ. ແຕ່ແມ່ຮ້າງກັບແມ່ຮ້າງບໍ່ມີລູກກໍໄຄເນາະ ລຸ້ນນີ້ເລີຍແມ່ນບໍ່? ລຸ້ນນີ້ແຫຼະ. ອັນນີ້ເປັນແມ່ຮ້າງຫຼືຍັງນີ້? ເປັນແມ່ຮ້າງແລ້ວ. ເປັນແມ່ຮ້າງແລ້ວວ່າຊັ້ນ. ຖ້າໃຜມັກສາວບລູນີ້ກໍບອກເລີຍເດີທຸກຄົນເດີ ຕ້ອງມີໝູຢ່າງໜ້ອຍສອງໂຕ ໄກ່ 15 ໂຕ. ມື້ມາຂໍກໍຕ້ອງມີເງິນມາໃຫ້ເຈົ້າສາວເພິ່ນໄວ້ຊື້ເຄື່ອງແຕ່ງໂຕນຳຢ່າງໜ້ອຍ. ອ້າຍໝວຍນີ້ກໍຈັກ 10 ລ້ານເນາະ. ຄ່າດອງກໍອີກ 50 ລ້ານເນາະ ເປັນ 70 ລ້ານເນາະ ທັງເບິດເນາະ ກໍພໍດີແຫຼະ. 100,000 ບາດ. ແມ່ນບໍ່? ຈັກໜ້ອຍຊິໃຫ້ເພິ່ນໄປອາບນ້ຳຄັບ. ເຮົາຄຸຍກັນ ນັ່ງຄຸຍກັນຫຼິ້ນ ເຮົາຢາກຈັກວ່າແຖວນີ້ຄ່າດອງ ເຮົາກໍເຄີຍຖາມຫຼາຍຄົນຢູ່ ແຕ່ວ່າກະບໍ່ໄດ້ຖາມລາຍລະອຽດປານນີ້. ກຳລັງຈັກແລ້ວບັດນີ້ວ່າ ໄກ່ຢ່າງໜ້ອຍ 15 ໂຕ. ມີບໍ່ແຖວນີ້ ສາສະໜາຄຣິດທີ່ເພິ່ນແຕ່ງກັນນະ ໃຊ້ເງິນບໍ່ຫຼາຍມີບໍ່? ກໍແຖວບ້ານອື່ນມີ ແຕ່ວ່າເຮົາກໍບໍ່ເຄີຍໄດ້ໄປ ບໍ່ໄດ້ເຫັນ ບໍ່ໄດ້ໄປສຳຜັດ ມີແຕ່ເຂົາວ່າກັນເນາະ. ບາງຄົນວ່າແຄ່ເຂົ້າໄປໂບດສຸບແຫວນແລ້ວກໍແລ້ວ ບາງຄົນເພິ່ນວ່າເນາະ. ແຕ່ກະຍາກເນາະ ພໍ່ແມ່ອາດຈະບໍ່ນັບຖືນຳກໍຍາກເນາະ. ເຂົາຈະສະບາຍແຫຼະ ເຂົາຢູ່ນຳກັນກໍໄດ້ ບໍ່ໄດ້ຜິດຮີດຜິດຄອງຫຍັງເຂົາ ສາສະໜາເຂົາ. ບໍ່ມີຮີດບໍ່ມີຄອງຫຍັງມາກມາຍ. ກໍຄືແມ່ນີ້ມີລູກທັງເບິດເລີຍນີ້ຈັກຄົນ? ແມ່ນະ ມີລູກທັງເບິດຈັກຄົນ? ຫ້າ. ຫ້າຄົນ ບໍ່ມີເສຍແຕ່ວ່າ ເສຍສີ່. ໂອ້ຍ ໂອ້ຍ ດຽວໆ ຫຼາຍແລ້ວລູກແມ່. ໂອ້ ລູກເຈົ້າຫຼາຍຄົນ ແຕ່ວ່າເສຍສີ່ ແຕ່ວ່າມີຫ້າເສຍສີ່ ກໍເຫຼືອຜູ້ໜຶ່ງເທົ່ານັ້ນແຫຼະ. ເກົ້າຄົນແລ້ວ. ໂອ້ ທັງເບິດເກົ້າຄົນ ລູກເກົ້າຄົນ ເສຍສີ່ກໍເຫຼືອຫ້າ. ສະແດງວ່າອ້າຍໝວຍນີ້ມີອ້າຍຈັກຄົນ? ຄົນດຽວ. ມີອ້າຍຜູ້ໜຶ່ງ ອ້າຍໝວຍຄົນໜຶ່ງ ທີ່ເຫຼືອກໍເປັນລູກສາວເບິດ. ແມ່ນເດ້ເນາະ. ມີເອື້ອຍບໍ່? ມີສອງເອື້ອຍ. ໂອ້ຍ ເອື້ອຍສອງຄົນພຸ້ນຕິ? ໂອ້ ແມ່ນເນາະ ອ້າຍຕ້ອຍ ແລ້ວກະກັບເອື້ອຍທີ່ຢູ່ບ້ານ ທີ່ເຈົ້າໄປເກັບຫອຍນະ ບ້ານບູດເນາະ ບ້ານບູດທີ່ໄປເກັບຫອຍນະ. ໂອ້ ສະແດງວ່າມີສີ່ສາວພຸ້ນຕິຊັ້ນ ໜຶ່ງສາວ ສອງສາວ ອັນນີ້ສາມສາວ. ນີ້ສາວທີສີ່ນີ້ນອນລະງາກຢູ່ຫັ້ນນະ ນອນສັ່ນຂາລະແງງຢູ່ຫັ້ນ ລູກຫຼ້າເນາະ. ແມ່ກໍປະມານອາຍຸປະມານ 35 36 ເຮົາວ່າ. ແມ່ໂຕລາວເປັນຄົນຂາວເດ້ ເອົາແທ້ນະເນາະ ລາວຂາວເດ້ ຖ້າລາວບໍ່ໄດ້ເຮັດງານໜັກນີ້ ຜິວແຮ່ງຊິຂາວກວ່ານີ້. ແມ່ເປັນຄົນຂາວ ແມ່ນ ຄືຊິງາມບໍ່ຫຍອກເນາະ ຕອນແມ່ເປັນຜູ້ສາວເນາະ ຜູ້ບ່າວຄືຊິແຕກຂຶ້ນເນາະ ຢູ່ເຮືອນນີ້ເນາະ. ແນ່ນອນ. ຄືຊິຜູ້ນັ້ນມາລົມ ຜູ້ນີ້ມາລົມເນາະ ແມ່ນບໍ່? ຄົນມາລົມຫຼາຍເນາະ ຕະກີ້ເນາະ. ບໍ່ໄດ້ຫຼາຍ. ບໍ່ຫຼາຍບໍ່? ຄືຢູ່ແນວນີ້. ໂອ້ ຕະກີ້ນັ້ນລົດບໍ່ມີບໍ່? ສະໄໝນັ້ນລົດເຂົາບໍ່ທັນໄດ້ມີທ່ຽວບໍ່? ຕະກີ້ກໍບໍ່ມີລົດ. ມີແຕ່ຍ່າງມາຄຸຍກັນເອົາ. ມີແຕ່ຍ່າງ. ໂອ້ 500,000 50 ລ້ານ 50 ລ້ານ ຄ່າດອງລາວ 50 ລ້ານເດີ. ໄປອາບນ້ຳເດີອີ່ຫຼ້າເດີ ຈັກໜ່ອຍເຮົາຊິໃຫ້ເພິ່ນໄປອາບນ້ຳ ແລ້ວເຮົາຊິມານັ່ງຫຍັງເກາະ ຊິມາຖ່າຍຄອນເທັນນຳເພິ່ນນິດໜຶ່ງ ເພາະວ່າບໍ່ໄດ້ເອົາເພິ່ນລົງຊ່ອງມານີ້ດົນແລ້ວ ຈົນຄລິບເຮົາມັນບໍ່ໄປໃສມາໃສແຫຼະ ເພາະວ່າເຮົາບໍ່ມີເວລາວ່າງເລີຍ. ຄືເຫັນນັ້ນແຫຼະ ຄືເຫັນອ້າຍມາ ເຫັນບໍ່? ມາຊຸດກ່ອນກະສາມມື້ກະເມືອ ບໍ່ໄດ້ຖ່າຍຄລິບເລີຍ ແລ້ວມາຊຸດກ່ອນທີ່ພາຍາຄູເພິ່ນມາຖວາຍຫ້ອງນ້ຳກະ ໂຕເຫັນເຮົາຖ່າຍຄລິບຢູ່ບໍ່? ແທບຊິບໍ່ໄດ້ຖ່າຍເລີຍ ພາເພິ່ນໄປຊື້ປູຊື້ປາມາເຮັດກິນ ແລ້ວກະຖວາຍຕົ້ນເງິນ ແລ້ວກະຖວາຍຫັ້ນຖວາຍນີ້ ບໍ່ມີຄລິບລົງເລີຍເດືອນນີ້ ເດືອນນີ້ບໍ່ມີເງິນເລີຍຊະເຖາະ ບໍ່ໄດ້ເງິນເລີຍຊະເຖາະ ເອົາເວົ້າກັນຕົງໆເລີຍ ບໍ່ໄດ້ເລີຍເດືອນນີ້ນະ. ກໍເລີຍວ່າ ຊິມາຟື້ນຟູຂຶ້ນໃໝ່ ຊິມາລຸຍໃໝ່. ຂອບໃຈຫຼາຍໆເດີແມ່ເດີ ທີ່ໃຫ້ຂໍ້ມູນ. ໄກ່ 15 ໝູສອງ ຮີດຄອງປະເພນີ ມາຢູ່ກະ ເຂົາເອີ້ນວ່າເຂີຍຊູ່ກະມີແມ່ນບໍ່? ເຂີຍຊູ່ມີບໍ່ແຖວນີ້? ເອົ້າ ແຖວນີ້ບໍ່ມີເຂີຍຊູ່ບໍ່? ບໍ່ມີ ມີແຕ່ເມືອເຮືອນເຂົາ. ມີແຕ່ເມືອເຮືອນເຂົາຢ່າງດຽວ. ໂອ້ ຂີ້ຄ້ານໄປຖ່າຍຢູ່ທາງໄກເດ້ ມີແຕ່ເມືອເຮືອນເຂົາທາງດຽວເນາະ. ໂອເຄ ໂອເຄ ຂອບໃຈແມ່ເດີແມ່ເດີ ແລ້ວກໍຂອບໃຈນ້ອງມ່ອນ ຂໍ້ມູນກໍແໜ້ນຂຶ້ນມາອີກນິດໜຶ່ງ ແລະຂອບໃຈສາວສ່ຳນ້ອຍເດີຄັບ ສາວໝວຍຄົນໂກ້. ໄປອາບນ້ຳເດີອີ່ຫຼ້າເດີ ດຽວເຮົາຈັ່ງຖ່າຍຄອນເທັນກັນເນາະ. ບາຍບາຍ ໄປລະຄັບແມ່ ບາຍບາຍ. ນີ້ແຫຼະຂອງແທ້ຄັບ ຂອງແທ້. ລ້ຽງກໍໄດ້.